འོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་མཆེད་གྲོགས་ལྷན་རྒྱས་ཡོངས་ལུ་སྔ་དྲོ་བདེ་ལེགས་དང་སྐུ་གཟུགས་བཟང་དམ་ཆོས་གོང་འཕེལ་ཟེར་ཞུ་དོ། ད་ད་རིས་ཀྱི་ཆོས་བཤད་འཕྲོ་མཐུད་ཕུལ་ནི་དེ་འབདཝ་ད་ད་རིས་དུས་ཡུན་མེད་པར་ལཱ་ཁག་སུ་ཅིག་ཡོད་ནི་དེ་གིས་ད་རིས་ཐུང་སུ་ཅིག་ཕུལ་བཞག་དགོ་པས། ད་ཁོ་ར་ཕར་རྒྱུན་མ་ཆདཔ་ཅིག་སྦེ། ད་ད་རིས་ཀྱི་ས་བཅད་འདི་འབད་བ་ཅིན་སེམས་བསྐྱེད་སྐྱེ་བའི་མཇུག་ལུ་ས་བཅད་བདུན་ཡོད་པའི་གི་ནང་ཁོ་ན་ལས་དྲུག་པ་གྲོགས་བཟང་པོ་དགེ་བའི་བཤེས་གཉེན་བསྟེན་དགོ་པའི་གི་ཁ་ཐུག་ལས་ཞུ་ནི་ཨིན། དེ་ཡང་ཁོ་རའི་རྩ་ཚིག་ནང་ལུ་གང་ཞིག་བསྟེན་ན་ཉེས་པ་ཟད་འགྱུར་ཞིང་། ཡོན་ཏན་ཡར་ངོའི་ཟླ་ལྟར་འཕེལ་འགྱུར་བའི། བཤེས་གཉེན་དམ་པ་རང་གི་ལུས་ལས་ཀྱང་། གཅེས་པར་འཛིན་པ་རྒྱལ་སྲས་ལག་ལེན་ཡིན་ཟེར་མི་དེ་གི་དོན། གང་ཞིག་ཟེར་མི་དེ་གི་དེ་ལས་སྤྱིར་བཏང་བྱེ་བྲག་འབདཝ་ད་བྱེ་བྲག་གྲོགས་བཟང་པོ་དགེ་བའི་བཤེས་གཉེན་ལུ་གོ་ཡི། བསྟེན་ན་ཟེར་མི་ཨ་ནི་གྲོགས་བཟང་པོ་དགེ་བའི་བཤེས་གཉེན་མཚན་ཉིད་དང་ལྡན་པ་གང་ཞིག་ཏེ་ང་བཅས་ར་ཆ་ཁྱབ་ཀྱིས་མཉེས་པ་གསུམ་གྱི་སྒོ་ལས་བསྟེན་ན་ཟེར་གྱི་ལོ་རྒྱུས་ཨིན། ད་གྲོགས་བཟང་པོ་འདི་དགེ་བའི་བཤེས་གཉེན་ལུ་ཞུ་ཡི། དགེ་བའི་བཤེས་གཉེན་ཟེརཝ་ད་ཁ་ཙ་ཞུ་ཡི་སྨོ། མཚན་ཉིད་དང་ལྡན་པའི་དགེ་བའི་བཤེས་གཉེན་འདི་ཏེ་གྲོགས་བཟང་པོ་གི་ནང་ཁོ་ན་ལས་བཟང་པོ་འབད་ནི་འདི་གིས་ཏེ་མ་གཞི་སྤྱིར་བཏང་གི་ཁ་ཙ་ཡར་ལས་གྲོགས་ངན་སྤང་དགོ་པའི་དོན་དག་ལུ་གྲོགས་ངན་པ་ཟེར་མི་འདི་ང་བཅས་ར་བསམ་པ་ངན་པ་སྦྱོར་བ་ངན་པ་འབད་མི་འདི་ལུ་གྲོགས་ངན་པ་ཟེར། ད་དེ་གི་ནང་ཁོ་ན་ལས་བྱེ་བྲག་བཟུམ་ཅིག་འབད་བ་ཅིན་ལོག་པའི་དགེ་བའི་བཤེས་གཉེན་འདི་ལམ་ངན་པ་ལུ་ཁྲིད་མི་ཅིག་འབད་ནི་འདི་གིས་དེ་ལུ་གྲོགས་ངན་པ་ཟེར་གཉིས་སྦེ་བཤད། ད་ད་རེས་ནཱ་ལས་འབད་རུང་དེ་ར་འདྲ། དེ་དང་ར་འདྲ། རང་ལུ་བསླབ་བྱ་ལེགས་ཤོམ་སྟོན། རང་ལུ་ལམ་སྟོན་ལེགས་ཤོམ་འབད། དོན་ངོ་མ་ལུ་རང་ལུ་ཡ་རབས་འགྱོ་ནི་གི་ཆ་རོགས་འབད། ཕམ་བཟུམ་ཅིག་འབད་རུང་བུ་གཞི་ལུ་བསླབ་བྱ་ལེགས་ཤོམ་སྟོན། ལྟ་ལྟོ་ས་འཆམ་ཏོག་ཏོ། ག་ཅི་འབད་ས་ཅི་རུང་རང་ལུ་བསླབ་བྱ་ལེགས་ཤོམ་སྟོན་ཏེ་གི་སྦེ་རང་ལེགས་ཤོམ་གྱི་ལམ་བདའ་ཡར་བཙུགས་བྱིན་མི་གི་ཆ་རོགས་འདི་ཏེ་དེ་ལས་གྲོགས་བཟང་པོ་ར་ཨིན། དེ་ལས་ང་བཅས་ར་ད་ཨ་ནི་བཟུམ་སྦེ་གྲོགས་བཟང་པོ་གི་ནང་ཁོ་ན་ལས་བཟང་ཤོས་འདི་ག་ཨིན་སྨོ་ཟེར་བ་ཅིན་མཚན་ཉིད་དང་ལྡན་པའི་དགེ་བའི་བཤེས་གཉེན་ཟེར་མི་ཅིག་ཡོད། ཏེ་དགེ་བའི་བཤེས་གཉེན་གྱི་མཚན་ཉིད་འདི་ཧེ་མ་སྔོན་འགྲོ་གི་སྐབས་ལུ་བཤད་ཅི། ཏེ་གཞན་དང་གཞན་གྱི་སྐབས་ལུ་བཤད་ཅི། ད་ཨ་ནི་འབད་ནི་འདི་གིས་གྲོགས་བཟང་པོ་སྨོ། དགེ་བའི་བཤེས་གཉེན་གང་ཞིག་རང་གིས་མཉེས་པ་གསུམ་གྱི་སྒོ་ལས་བསྟེན་ན་ཟེར་ཡོད་པས། ཏེ་མཉེས་པ་གསུམ། དགེ་བའི་བཤེས་གཉེན་འདི་ཐུགས་མཉེས་ནི་གསུམ་ང་བཅས་ར་གིས་འབད་ཤེས་ཏེ་བསྟེན་དགོ་པས། དེ་ལགས། རབ་འདི་ར་ག་ཅི་སྨོ་ཟེར་བ་ཅིན་དགེ་བའི་བཤེས་གཉེན་འདི་གིས་བསྟན་པའི་གི་དམ་པའི་ཆོས་འདི་ང་བཅས་ར་གིས་ཉམས་སུ་ལེན་ཞིན་ན་ལག་ལེན་ཚུལ་བཞིན་དུ་འཐབ་སྟེ་གི་སྦེ་རང་དང་གཞན་ག་ར་ལུ་ཕན་ཐོགས་པའི་ལཱ་འབད་མི་འདི་བླ་མའི་གི་ཞབས་ཏོག་རབ་འདི་བླ་མའི་གི་དགོངས་བཞེད་ངོ་མ་སྒྲུབ་མི་ད་སངས་རྒྱས་ཀྱིས་སེམས་ཅན་གྱི་དོན་ལུ་ཐུགས་དགོངས་རྩེ་གཅིག་ཏུ་གནང་བཞག་མི་གི་དམ་པའི་ཆོས་མ་རབས་ཅིག་གསུངས་བཞག་མི་གི་དོན་དག་འདི་དང་མཐུནམ་ཅིག་འབད་མི་འདི་ཏེ་དེ་ལས་ང་བཅས་ར་བླ་མ་མཉེས་ཐབས་ངོ་མ་འདི་ཨ་ནི་ཨིན། དེ་ལས་རབ་སྒྲུབ་པའི་ཞབས་ཏོག་ཟེར་མི་འདི། འབྲིང་འདི་ཨིན་པ་ཅིན་རང་གི་ལུས་དང་ངག་གི་སྒོ་ལས་ཏེ་བླ་མ་འདི་གིས་བསྟན་པ་དང་སེམས་ཅན་ལུ་ཕན་མི་གི་ཕྱག་ལཱ་གནང་མི་གི་སྐབས་ལུ་ཨ་ནི་ནང་ལུ་ང་བཅས་ར་ག་ར་གིས་ར་བཅའ་མར་གཏོགས་ཞིན་ན་ཏེ་ཕྱག་ཕྱི་ཞབས་ཏོག་ཞུ་མི་འདི་ཏེ་འབྲིང་ལུས་ངག་གི་ཞབས་ཏོག། ཏེ་ཐ་མ་ཟང་ཟིང་གི་ཞབས་ཏོག་ཟེར་མི་འདི་ད་ལྟོ་ཞུ་དོ་བཟུམ་སྦེ་ར་ཞིན་ན་བླ་མ་འདི་གིས་བསྟན་པ་དང་སེམས་ཅན་ལུ་ཕན་པའི་གི་ཕྱག་ལཱ་འདི་ཚུ་གནང་མི་གི་སྐབས་སུ་ལུ་སློབ་མ་ཆ་ཁྱབ་ཀྱིས་ཨ་ནི་ནང་ལུ་རང་གི་ག་ཡོད་པའི་གི་རྒྱུ་འདི་བཏོན་ཞིན་ན་བསྟན་པ་དང་སེམས་ཅན་ལུ་ཕན་པའི་གི་དོན་ནང་ལུ་ཏེ་བླ་མའི་གི་རྒྱབ་སྐྱོར་འབད་དེ་གི་སྦེ་ཕྱག་ཕྱི་ཞབས་ཏོག་ཞུ་མི་འདི་ཏེ་ཐ་མ་ཟང་ཟིང་གི་ཞབས་ཏོག་ཟེར་སླབ་ཨིན། ད་ཨ་ནི་ང་བཅས་ར་བླ་མ་མཉེས་ཐབས་འདི་ཁག་གསུམ་ཡོད་སྨོ། རབ་སྒྲུབ་པའི་ཞབས་ཏོག། འབྲིང་ལུས་ངག་གི་ཞབས་ཏོག། ཐ་མ་ཟང་ཟིང་གི་ཞབས་ཏོག། ཨ་ནི་བླམ་བསྟེན་བླམ་བསྟེན་ཟེརཝ་ད་ལུ་ཨ་ནི་ད་དོན་ངོ་མ་ལུ་མཚན་ཉིད་དང་ལྡན་པའི་གི་བླ་མ་འདི་རང་གི་མཉེས་པ་གསུམ་གྱི་སྒོ་ལས་བསྟེན་པ་ཅིན་རང་རྒྱུད་ལུ་ཡོད་པའི་གི་ཉེས་པ་ཟད་འགྱུར་ཞིང་ཟེར། ཉེས་པ་ག་ཅི་སྨོ། ཏེ་ང་བཅས་ར་ཆ་ཁྱབ་ཀྱི་སེམས་ཀྱི་ཉེས་པ་སྨོ། སེམས་ཀྱི་ཉེས་པ་འདི་ང་བཅས་སེམས་ཀྱི་ལཱ་ཕྱི་འགྱུར་འབད་མི་འདི་བྱང་ཉེས་འབད་མི་འདི། ད་ ད་ང་བཅས་ར་གི་སེམས་འདི་ཏེ་བཅོ་ཁ་མ་རྐྱབ་པར་བཞག་པ་ཅིན་ཏེ་ཉེན་ཁ་ག་དེམ་ཅིག་འདུག་ག། སེམས་བྱང་ཉེས་མནོ་མི་འདི་གི་རྟིང་བདའ་བཏང་ད་པ་ཅིན་ཉེན་ཁ་ག་དེམ་ཅིག་འདུག་ག། སེམས་བྱང་ཉེས་མནོ་མི་གི་ཆ་རོགས་འདི་དང་གཅིག་ཁར་བསྡོམས་ཏེ་གི་སྦེ་དེ་གི་བྱང་ཉེས་མནོ་མི་འདི་གི་རྟིང་བདའ་རང་གིས་མནོ་སྟེ་གི་དེ་དང་བསྟུན་པའི་གི་ལཱ་འདི་འབད་འགྱོ་བ་ཅིན་ཉེན་ཁ་ག་དེམ་ཅིག་འདུག་ག། དེ་ང་བཅས་ར་གིས་ཤེས་པ་དེ་ལས། ད་ཨ་ནི་འབད་ནི་འདི་གིས་ད་བླ་མ་དགེ་བའི་བཤེས་གཉེན་འདི་རང་གིས་ཚུལ་བཞིན་དུ་བསྟེན། ད་དེ་གིས་གསུངས་མི་གི་བསླབ་བྱ་འདི་ཚུ་རང་གིས་ཉན་ལག་ལེན་འཐབ་སྦེ་འབད་བ་ཅིན་ད་ཨ་ནི་རང་རྒྱུད་ལུ་ཡོད་པའི་གི་དང་པ་སེམས་ཀྱི་ཉེས་པ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་གི་ཉོན་མོངས་པ་འདི་ཚུ་ཏེ་ཟད་འགྱོ་འོང་ཟེར་མས། རིམ་གྱིས་རིམ་གྱིས་ཟད་འགྱོ་འོང་ཟེར་མས། དང་པ་མར་ཕབ་རྐྱབ་སྨོ། ཚར་གཅིག་བ་ཚར་གཅིག་དྲག་སྦེ་དེ་ལས་ཏེ་ཚར་གཅིག་བ་ཚར་གཅིག་དེ་ལས་ང་བཅས་ར་ཙིགཔ་ཟ་ནི་དང་ཏེ་ཞེ་སྡང་ལང་ནི་ཁོང་ཁྲོ་ལང་ནི་དེ་བཟོད་པ་སྒོམ་ནི་དེ་དེ་ལས་ཟེར་འབད་ཚུགས་འགྱོ། ཏེ་འགྲོས་ཀྱིས་འགྲོས་ཀྱིས་ར་དེ་ལས་ཏེ་ང་བཅས་ར་ཏེ་ཙིགཔ་ཟ་ནི་འདི་ཚུ་ཚར་གཅིག་བ་ཚར་གཅིག་མར་ཉུང་སུ་འགྱོ། ཞེ་སྡང་ལང་ནི་འདི་ཚུ་མར་ཉུང་སུ་ཉུང་སུ་འགྱོ་སྟེ་གི་སྦེ་མཐའ་མ་སང་ཁ་ལུ་དེ་ལས་བཟོད་པ་སྒོམ་ཚུགས། ལེགས་ཤོམ་སྦེ་སྒོམ་ཚུགས། བྱམས་སྙིང་རྗེ་སྒོམ་ཚུགས། ད་ཨ་ནི་བཟུམ་སྦེ་འགྱོ་བའི་སྒང་ལས་ཏེ་རང་རྒྱུད་ཀྱི་ཞེ་སྡང་གི་ཉེས་པ་ཟད་པས་སྨོ་གོ་ཤིག། ད་ཨ་ནི་བཟུམ་སྦེ་ང་བཅས་གནམ་མེད་ས་མེད་ཀྱི་འདོདཔ་ཆེ་དྲགས་དགོ་འདོད་ཆེ་དྲགས་ཏེ་རང་ལུ་ཐོབ་ནི་ཅིག་ཡོད་པ་ཅིན་རོགས་ལུ་གནོད་ག་དེ་སྦེ་བཀལ་རུང་ཁྱད་མེད། རྒྱལ་ཁབ་ལུ་གནོད་ད་རུང་ཁྱད་མེད། དམ་པའི་ཆོས་དང་འགལ་སོང་རུང་ཁྱད་མེད། ཐ་ན་ལུ་ད་རང་གི་བླ་མ་སློབ་དཔོན་རང་གི་ཕ་མ་སྤུན་ཆ་འཆམ་ཏོག་ཏོ་ག་དེམ་ཅིག་ཡོད་རུང་དེ་ལུ་གཡོ་སྒྱུ་དང་མགུ་སྐོར་བཏང་ཆ་མཉམ་རང་གི་ཁ་ཐུག་ལུ་འོང་ཐབས་བཟོ། ཨ་ནི་བཟུམ་སྦེ་འབད་མི་གི་སེམས་འདོདཔ་ཆེ་དྲགས་གནམ་མེད་ས་མེད་ཡོད་མི་འདི་ཏེ་དེ་ལས་ཨ་ནི་མ་བཏུབ་ཤེས་པའི་སྒང་ལས་འདོད་པ་ཆོག་ཤེས་མཚམས་སུ་ཤེས་ཏེ་འབད་བའི་སྒང་ལས་ཏེ་འདོད་པ་འདི་མར་ཕབ་མར་ཕབ་འགྱོ་བའི་སྒང་ལས་ཏེ་དེ་ལས་རིམ་གྱིས་ཟད་པས་ཏེ་སྨོ་གོ་ཤིག། མར་འགྲིབ་པས་ཏེ་དེ་ལས། ད་ཧེ་མ་ཨ་ནི་སྦེ་སྡོད་མི་གི་མི་ཅིག་ཨིན་ད་ར་འབད་ས་ཅིག་རུང་ཏེ་ཨ་ནི་བཟུམ་མའི་གི་དགེ་བའི་བཤེས་གཉེན་མཚན་ཉིད་དང་ལྡན་པ་འདི་ལས་ཏེ་འདོད་ཆགས་སྤང་དགོ་པའི་གི་ཉེས་དམིགས་འདི་ཚུ་དང་སྤང་ཐངས་འདི་ཚུ་ཧ་གོ་བའི་སྒང་ལས་ད་ཨ་ནི་འདོད་པ་འདི་མར་འགྲིབ། འདོད་པ་མར་འགྲིབ་པ་ཨིནམ་མ་ཚད་རང་གི་རྒྱུད་ལུ་བྱམས་སྙིང་རྗེ་བྱང་ཆུབ་ཀྱི་སེམས་འདི་སྐྱེས་པའི་ཤུལ་ལུ་ཏེ་རང་གི་རྒྱུ་ནོར་ལོངས་སྤྱོད་ཡོད་རུང་རང་གི་ད་གཏམ་སྙན་གྲགས་ཡོད་རུང་རང་གི་ཐབས་ཤེས་ཡོད་རུང་ཆ་མཉམ་བསྟན་པ་དང་སེམས་ཅན་གྱི་དོན་ལུ་དེ་ལས་ང་བཅས་ར་གིས་ལཱ་འབད་རྒྱུ་བཏང་རོགས་ལུ་ཆ་རོགས་འབད། ད་ཨ་ནི་ལས་འབད་བའི་ཤུལ་བདག་གཞན་མཉམ་པའི་བྱང་ཆུབ་ཀྱི་སེམས། བདག་གཞན་བརྗེ་བའི་བྱང་ཆུབ་ཀྱི་སེམས། བདག་བས་གཞན་གཅེས་པའི་བྱང་ཆུབ་ཀྱི་སེམས་ང་བཅས་ར་གི་རྒྱུད་ལུ་སྐྱེ་འོང་མི་འདི་ད་ཨ་ནི་རང་གིས་རང་དབང་སྦེ་སྐྱེ་དགོཔ་མེན། མ་གཞི་ནཱ་ཏེ་དགེ་བའི་བཤེས་གཉེན་དེའི་བཀའ་དྲིན་ལུ་བརྟེན་སྐྱེ་དགོ་པས་ཏེ་འབད་དེ། ད་ཨ་ནི་འབདཝ་ད་ང་བཅས་ར་གིས་ལྟཝ་ད་ལུ་ང་བཅས་ར་ག་ར་སེམས་འགྱུར་འགྱོ་དོ་མེན་ན། དེ་ལས་ང་བཅས་ར་ད་ཨ་ནི་སེམས་འགྱུར་འགྱོ་མི་འདི་ད་ཆ་མཉམ་དགེ་བའི་བཤེས་གཉེན་གྱི་བཀའ་དྲིན་འདི་ལུ་བརྟེན། དགེ་བའི་བཤེས་གཉེན་གྱི་བཀའ་དྲིན་ཟེར་གཙོ་བོ་འདི་དེ་ལས་ང་བཅས་ར་སྟོན་པ་བཅོམ་ལྡན་འདས་ཀྱིས་ང་བཅས་ར་གདུལ་བྱ་ཚུ་གི་དོན་དག་ལུ་བསྐལ་པ་གྲངས་མེད་མང་པོའི་བར་དུ་ལུ་ཚོགས་བསགས་སྒྲིབ་སྦྱང་འབད་དེ་གི་སྦེ་ཞིབ་འཚོལ་མཛད་མཛད་པའི་གི་དམ་པའི་ཆོས་དེ་ཏེ་བླ་མ་དགེ་བའི་བཤེས་གཉེན་མཚན་ཉིད་དང་ལྡན་པ་དེ་གིས་ཏེ་ཁོ་ར་གིས་ཚུལ་བཞིན་དུ་གསན་ཉམས་སུ་ལེན་པའི་ཁར་ལུ་ད་ལྟོ་ང་བཅས་ར་གདུལ་བྱ་སློབ་མ་ཚུ་ལུ་ད་ཨ་ནི་གི་ལམ་འདི་སྟོན་ཅི་མ་ལུ་སྟོན་ཏེ་གི་སྦེ་ལམ་འཛོལ་འཛོལཝ་མེན་པར་ལམ་བྱང་ཉེས་མེད་པར་ལམ་ཡང་དག་པ་ཨིནམ་ལུ་བརྟེན་ཏེ་གི་སྦེ་ཏེ་ང་བཅས་ཀྱི་སེམས་འདི་ཡང་དག་པའི་ལམ་ལུ་ཡར་འགྱུར་འགྱོཝ་མས་སྨོ། ད་ཨ་ནི་འབད་ནི་འདི་གིས་ཏེ་བླ་མ་འདི་ལུ་ང་བཅས་ར་བཀའ་དྲིན་དཔག་ཏུ་མེད་པ་ཡོད། དཔག་ཏུ་མེད་པ་བཀའ་དྲིན་མེད་པ་འདི་ལུ་སྨོ་གོ་ཤིག། ང་བཅས་བཀའ་དྲིན་དཔག་ཏུ་མེད་པ་ཡོད་ད་ཡོད། ང་བཅས་བསྐལ་པ་ལས་བསྐལ་པའི་བར་དུ་ལུ་ངན་སོང་གི་སྡུག་བསྔལ་ལས་ཐར་ནི་མེད་པར་ཨ་ནི་གི་རྒྱུ་འདི་ར་འགྲུབ། ཨ་ནི་གི་འབྲས་བུ་འདི་ར་ལོངས་སྤྱོད་སྡོད་མི་གི་སེམས་ཅན་འདི་ད་འཁོར་བའི་སྡུག་བསྔལ་འདི་ཟད་ནི་འགོ་བཙུགསཔ་མས། འཁོར་བའི་སྡུག་བསྔལ་ལས་ཐར་ནི་འདི་འགོ་བཙུགསཔ་མས། དེའི་རྒྱུ་སྤང་ནི་འདི་དེ་ལས་ང་བཅས་ར་འགོ་བཙུགས་ལག་ལེན་འཐབ་འགྱོཝ་མས། རང་གིས་དེ་སྦེ་འབད་ཤེས་པ་ཨིནམ་མ་ཚད་རང་དང་འབྲེལ་བ་འཐབ་ཚད་ཅིག་ལུ་རང་གིས་ཨ་ནི་གི་གོ་བརྡ་འདི་ཚུ་སྤྲོད། དེ་དང་བསྟུན་མི་གི་དེ་ལས་ཕྱག་ལཱ་འདི་ཚུ་གནང་། བསྟན་པ་དང་སེམས་ཅན་ལུ་ཕན་པའི་གི་ལཱ་འདི་ཚུ་འབད་འགྱོ་ཡོད་ག་ལས། ཏེ་གཞན་དེ་ལས་ལེགས་ཤོམ་དེ་ལེགས་ཤོམ་ཨ་ནི་མི་གི་ལམ་ལུ་ཡང་འཁྱིད་འགྱོ་དོ་བ་ཏེ། ད་ཨ་ནི་འབད་ནི་འདི་གིས་གང་ཞིག་བསྟེན་ན་ཉེས་པ་ཟད་འགྱུར་ཞིང་། ཡོན་ཏན་ཡར་ངོའི་ཟླ་ལྟར་འཕེལ་འགྱུར་ཟེར། ཡོན་ཏན་ཡར་ངོའི་ཟླ་བ་ཟེར་བ་ཅིན་ཚེས་3གྱི་ཟླ་བ་འདི་15ཚུན་ཚོད་ཡར་གོང་འཕེལ་འགྱོ་སྟེ་གི་སྦེ་ཏེ་དེ་ལས་ཚེས་15ལུ་ཟླ་བ་ཉ་གང་སྟེ་གི་སྦེ་ཤར་ནི་ཡོད་སྨོ། ཨ་ནི་བཟུམ་སྦེ་ཏེ་ཡོན་ཏན་འདི་ཚུ་ང་བཅས་ར་གི་རྒྱུད་ལུ་མར་ཆུང་ཀུ་ཅིག་ལས་འགོ་བཟུང་སྟེ་གི་སྦེ་ཏེ་ང་བཅས་ར་གིས་ཏེ་བཀོ་མ་བཞག་པར་ཉམས་སུ་ལེན་པ་ཅིན་ཏེ་ཡར་སངས་རྒྱས་ཀྱི་བར་ན་ཀོ་ལུ་ཡོན་ཏན་འདི་ཡར་འཕེལ་འགྱོཝ་མས་པ། ཏེ་ཨ་ནི་ཡར་ངོའི་ཟླ་བ་བཟུམ་སྦེ་འཕེལ་འགྱོ་འོང་ཟེར། ཏེ་ཡོན་ཏན་འདི་ད་ཅི་ཞུ་དོ་བཟུམ་སྦེ་ཞེ་སྡང་སྤངས་པའི་ཡོན་ཏན། འདོད་ཆགས་སྤངས་པའི་ཡོན་ཏན། དེ་བཟུམ་སྦེ་རང་གི་རྒྱུད་ལུ་ད་ཆོས་མ་འདྲཝ་མ་འདྲཝ་འདི་ཚུ་གི་གནད་འགག་འདི་ཚུ་ཤེས་པའི་སྒང་ལས་གཏི་མུག་སྤངས་པའི་ཡོན་ཏན། ཏེ་དེ་གི་ནུས་པ་དེ་ལུ་བརྟེན་ཏེ་གི་སྦེ་རང་གི་རྒྱུད་ལུ་དེ་ལས་ཕྲག་དོག་སྤངས་པའི་ཡོན་ཏན། དེ་བཟུམ་སྦེ་ང་རྒྱལ་སྤངས་པའི་ཡོན་ཏན། ད་ཨ་ནི་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག་དེ་ཏེ་མར་གསང་སྔགས་ཀྱི་ཆོས་ནང་ལུ་འབད་བའི་སྒང་ལས་དོན་ངོ་མ་ལུ་ཉོན་མོངས་པ་ལྔ་ཡེ་ཤེས་ལྔ་ཟེར་བའི་སྒང་ལས་ཞེ་སྡང་མེ་ལོང་ལྟ་བུའི་ཡེ་ཤེས་ཟེར། འདོད་ཆགས་སོ་སོར་རྟོག་པའི་ཡེ་ཤེས་ཟེར། ང་རྒྱལ་མཉམ་པ་ཉིད་ཀྱི་ཡེ་ཤེས་ཟེར། ཕྲག་དོག་བྱ་བ་གྲུབ་པའི་ཡེ་ཤེས་ཟེར། གཏི་མུག་ཆོས་ཀྱི་དབྱིངས་ཀྱི་ཡེ་ཤེས་ཟེར་བའི་སྒང་ལས་ཧེ་མ་དུག་སྦེ་སྡོད་མི་འདི་ད་ལྟ་ཉིད་དུ་སྨན་དཀར་པོ་ཆི་ཐུབ་ཟེར་བའི་སྒང་ལས་སྨན་འདི་ཟཝ་ཅིག་ནད་གཞི་ཡོད་ཚད་ཅིག་དྲག་འགྱོ་མི་ཅིག་བཟུམ་སྦེ་ད་ལྟོ་ར་ཕར་རོགས་ལུ་གནོདཔ་བཀལ་མི་གི་ཉོན་མོངས་པ་རང་ལུ་གནོདཔ་བཀལ་མི་གི་ཉོན་མོངས་པ་སྦེ་སྡོད་སྡོདཔ་འདི་རང་གིས་ཆོས་ཉམས་སུ་ལེན། བླ་མ་དགེ་བའི་བཤེས་གཉེན་གྱིས་གསུངས་མི་གི་གདམས་ངག་འདི་ཚུ་ལུ་ཏེ་རང་གིས་དེ་ལས་སེམས་ཁ་ལུ་བསྐྱེད་དེ་གི་སྦེ་ཉམས་སུ་ལེན་མི་སྒང་ལས་ད་ཨ་ནི་ཉོན་མོངས་པ་ལྔ་འདི་ཡེ་ཤེས་ལྔ་ལུ་འགྱུར་ཏེ་གི་སྦེ་ཏེ་ཡེ་ཤེས་ལྔ་མངོན་དུ་གྱུར་པའི་སྒང་ལས་རྒྱལ་བ་རིགས་ལྔ་སངས་རྒྱས་ཀྱི་གོ་འཕང་ཐོབ་མས་ཏེ། ད་ཨ་ནི་བཟུམ་སྦེ་རིམ་པ་བཞིན་དུ་འགྱོ་ནི་འདི་ག་ལས་བརྟེན་བྱུངམ་སྨོ་ཟེར་བ་ཅིན་གྲོགས་བཟང་པོ་བླ་མ་དགེ་བའི་བཤེས་གཉེན་འདི་ལུ་བརྟེན་བྱུངམ་སྦེ་འདུག་པ། ད་ཨ་ནི་ཡོན་ཏན་ཡར་ངོའི་ཟླ་ལྟར་འཕེལ་འགྱུར་བའི། བཤེས་གཉེན་དམ་པ་རང་གི་ལུས་ལས་ཀྱང་ཟེར། དགེ་བའི་བཤེས་གཉེན་ལུ་དམ་པ་ཟེར་ཅིག་དམ་པ་མེན་པ་ཅིག་གཉིས་ཆགས་མས། བཤེས་གཉེན་དམ་པ་ཟེར་བ་ཅིན་ཨ་ནི་མཚན་ཉིད་དང་ལྡན་མི་དགེ་བའི་བཤེས་གཉེན། ད་མཚན་ཉིད་དང་ལྡན་པ་འདི་ཚུ་ཡང་མར་ལོག་ཅི་ལོག་ཅི་ཞུ་ཡི། ད་ད་རེས་དུས་ཚོད་མེད་པར་ཞུ་ལོང་མིན་འདུག། ད་དེ་ལས་བཤེས་གཉེན་དམ་པ་མ་ཡིན་པ་འདི་ཨ་ནི་ལོག་པའི་དགེ་བའི་བཤེས་གཉེན་དེ་ལོག་ཅི་ལོག་ཅི་ར་ཞུ་ཡི་སྨོ། བླ་མ་དགེ་བའི་བཤེས་གཉེན་འདི་དང་འབྲེལ་བ་འཐབ་ཅི་འཐབ་ཅི་རང་གི་སེམས་འདི་སྐྱོ་སུ་སྐྱོ་སུ་འགྱོ། རོགས་ལུ་དག་སྣང་ཆུང་སུ་ཆུང་སུ་འགྱོ། བླ་མ་གཞན་ལུ་དད་པ་མོས་གུས་ཆུང་སུ་ཆུང་སུ་འགྱོ། སེམས་ང་རྒྱལ་ཕྲག་དོག་ཆེ་སུ་ཆགས་སྡང་ཕྱོགས་རིས་ཆེ་སུ་གཡོ་སྒྱུ་ཆེ་སུ་སྦེ་འགྱོ་མི་འདི་ད་ཨ་ནི་ལོག་པའི་དགེ་བའི་བཤེས་གཉེན་འབད་དོ། ད་ཨ་ནི་དང་འབྲེལ་བ་འཐབ་པ་ཅིན་ཉེན་ཁ་ནི་ཅིག་ཡོད། གྲོགས་པོ་ངན་པ་གཞན་དང་འབྲེལ་བ་འཐབ་ད་ཅོག་ར་འཐད། ཆང་འཐུང་མི་དང་འབྲེལ་བ་འཐབ་ཆང་འཐུང་དོ་བཟུམ། ཨརཝ་རྐྱབ་མི་དང་འབྲེལ་བ་འཐབ་ཨརཝ་རྐྱབ་དོ་བཟུམ་སྦེ་ད་ཨ་ནི་དང་ཅོག་ར་འཐད། ད་ཨ་ནི་འབད་བཤེས་གཉེན་ཟེར་བ་ཅིན་ད་མཚན་ཉིད་དང་ལྡན་མི་དགེ་བའི་བཤེས་གཉེན་ནི། རང་གི་ལུས་ལས་ཀྱང་ཟེར། ད་ང་བཅས་ར་གི་ད་གཅེས་ཤོས་ཕངས་ཤོས་འདི་ང་བཅས་ར་གི་ལུས་འདི་བརྩི་དགོ་སྨོ། ད་བར་ན་བར་ག་ཅི་སྨོ་ཟེར་བ་ཅིན་ང་བཅས་ཀྱི་མི་ཚེ་འདི་ནང་ལུ་དཀའཝ་ག་དེམ་ཅིག་སྤྱད། ག་དེམ་ཅིག་དེ་ལས་རྩ་འགེངས་ལཱ་འབད་མི་འདི་ཚུ་རང་གི་བཟའ་ནི་གྱོན་ནི་རང་གི་སྡོད་ས་དེ་བཟུམ་སྦེ་རང་བཟུམ་སྦེ་དོ་རུང་ལུས་ཁག་ཆེ་མི་ཏེ་རང་གི་བུ་གཞི་བུམོ་ག་ཡོད། ཏེ་ང་བཅས་ཀྱིས་མགུ་སི་རྐང་སི་རྐྱབ། གནམ་མེད་ས་མེད་ཀྱི་ཕར་རྒྱུག་ཚུར་རྒྱུག། ཉིན་མཚན་གོ་བདེ་བདེ་གི་སྦེ་མནོ་བསམ་བཏང་། ཨ་ནི་བཟུམ་ཅིག་ལཱ་འབད་མི་འདི་གཙོ་བོ་ངོ་མ་འདི་རང་ནི་རང་གི་ལུས་རྟེན་འདི་གི་ཆེད་དུ་ལུ་འབད་དོ་བ་ཏེ་སྨོ། ཨ་ནི་འབདཝ་ད་དེ་ལས་ང་བཅས་ར་རང་ལུ་གདམས་ངག་སྟོན་མི་གི་བླ་མ་དགེ་བའི་བཤེས་གཉེན་མཚན་ཉིད་དང་ལྡན་པ་འདི་གཅེས་པར་འཛིན་པ་ཟེར། ཨ་ནི་བ་གཅེས་ཤིང་ཕངས་སྦེ་ང་བཅས་ར་གི་སེམས་ལུ་འཛིན་ཏེ་གི་སྦེ་ད་ཨ་ནི་གི་ཆོས་འདི་ཉམས་སུ་ལེན་དགོ་ཟེར་ལོ་རྒྱུས་ཨིན། གཅེས་པར་འཛིན་པ་རྒྱལ་སྲས་ལག་ལེན་ཡིན་ཟེར། ཨ་ནི་སྦེ་འབད་ཟེར་བ་ཅིན་ཏེ་རྒྱལ་བ་རྫོགས་པའི་སངས་རྒྱས་ཀྱི་ཐུགས་ཀྱི་སྲས་བྱང་ཆུབ་སེམས་དཔའ་རྣམས་ཀྱིས་སངས་རྒྱས་པའི་གི་ལམ། ད་ཨ་ནི་འབད་ནི་འདི་གིས་ང་བཅས་ར་གིས་ད་ཁ་ཙ་གྲོགས་ངན་པ་སྤང་བ་སྟོན་ཡི། ད་རེས་གྲོགས་བཟང་པོ་བསྟེན་པ་སྟོན་ཡི། ད་ཨ་ནི་གྲོགས་བཟང་པོ་ཟེར་མི་འདི་ག་ལུ་ཞུཝ་ཨིན་ན། ད་ཨ་ནི་ཚུ་ག་ར་གིས་ཐུགས་ལུ་ལེན་མི་རྣམས་ན་ད་ཨ་ནི་ལུ་ལོག་ཧེང་སྐལ་ཙི་ཙི་ཞུ་དགོཔ་ཡོད། ཏེ་དུས་ཚོད་ཐོབ་པ་ཅིན་ཞུ་འོང་ཟེར་ཞུ་དོ། ཏེ་དེ་ལས་ད་བདུན་པ་འདི་སྐྱབས་འགྲོ་འདི་ཨིན། ད་ཨ་ནི་སྐྱབས་འགྲོ་འདི་ད་ཕར་ད་སྐྱབས་འགྲོ་གི་ཏེ་དེ་ལས་བསླབ་བྱ་ད་སྐྱབས་འགྲོ་གི་སྐོར་ལས་བཤད་མི་གི་ཏེ་དོ་རུང་ཕར་སྔོན་བྱོན་གོང་མ་ཚུ་གིས་གསུངས་བཞག་པའི་དཔེ་ཆ་གཞན་ཡོད་པས། ད་ཨ་ནི་གི་ཐོག་ལས་སྦེ་ད་ཨ་ནི་ཁོ་ར་རྐྱངམ་ཅིག་ལུ་ཙི་ཙི་ཏེ་ལོག་རྒྱས་བཤད་ཅིག་ཞུ་དགོ་པས། ཏེ་སྐྱབས་འགྲོ་འདི་ང་བཅས་ལུ་གནམ་མེད་ས་མེད་ཀྱི་གལ་ཆེ་དྲགས་ཅིག་འབད་དོ་བ། དེ་ལས་ནང་པ་སངས་རྒྱས་པའི་ཆོས་སྒོར་ཞུགས་ཞིནམ་ལས་ཏེ་དེ་ལས་ཨ་ནི་སྐྱབས་འགྲོ་གི་སྡོམ་པ་འདི་རྒྱུད་ལུ་ལྡན། ད་དེ་ཉམས་སུ་ལེན་དགོ་པས། ད་ཨ་ནི་ཨ་ཙི་ཙི་ལོག་རྒྱས་བཤད་རྒྱས་པ་སྦེ་ཞུ་ནི་སྦེ་དེ་སྦེ་ཅིག་ཡོད་ཟེར་ཞུ་དོ། བཀའ་དྲིན་ཆེ།